ပရိသတ်ပေါင်းအားလုံး ဂါရဝပါ။ အေနု ရခိုင်သက္ကရာဇ် 1388 ခုနှစ် တောင်ကုတ်လဆန်း 1 ရက်၊ ခရစ်နှစ် 2025 ခုနှစ် မတ်လ 29 ရက် စနေနေ့ RK Present Media က ညစာပိုင်း သတင်းတိကို စတင် ထုတ်လွှင့် တင်ဆက် ပြုလုပ်ဖို့ ဖြစ်ပါတယ်။ အေနေ့ ညစာပိုင်း သတင်းတိကိုလည်း အကျွန် စံသိန်းတို့နန့်အတူ ကျွန်တော် စံသိန်းထွန်းတို့က ပူးတွဲ တင်ဆက် ပြုလုပ်ဖို့စွာ ဖြစ်ပါတယ်။ ကောင်းပါပြီ ကိုစံသိန်းထွန်း။ အကျွန်ပါတို့ ရဟိန်းနေ့ရဲ့ ပြည်တွင်း သတင်းတိကတော့ အာရက္ခတပ်တော် ထိန်းချုပ်နယ်မြေတိမှာ ကုန်ဈေးနှုန်းတိ ကျဆင်းလာရေ သတင်းနန့် ကျောက်တော် ငရုတ်သီးခ နှစ်ဆတိုး ရောင်းအားကောင်းလာနီ ဆိုရေ သတင်းတိ ဖြစ်ခဲ့ပါတယ်။ အဂုပါတို့ ရဟိန်းနေ့ သတင်းတိကိုလည်း တစ်ခေါက် ပြောပြ ပေးပါလား။ ဟုတ်ပါယ မစံသိန်းနော်။ ဒီကနေ့ နားထောင်ကြရဖို့ ပြည်ပ သတင်းတိကတော့ မန္တလေးတိုင်း ဦးလှသိန်း ဗိမာန်ရုံ ပြိုကျမှုအတွင်း သံဃာတော်အပါး 80 ကျော် ပျံလွန်လှပါတယ်။ မြန်မာပြည်မှာ ငလျင်ကြောင့် သေဆုံးသူ 10000 က 100000 ကြား ဟိနေကြောင်း အမေရိကန် စစ်တမ်းတစ်ခုက ခန့်မှန်းလိုက်ပါတယ်။ နင်ပေါမှာ နန်းကျားဗရန်ကို ထောက်ခံသူတိနန့် ရဲတိကြား အဓိကရုဏ်း ဖြစ်လို့ အနည်းဆုံး နှစ် ယောက် သေဆုံးမနာ 33 ယောက်ထက်မနည်း ပြင်းထန်ဒဏ်ရာ ရလာပါတယ်။ ယင်းပိုင် ထူးခြားရေ ပြည်ပ သတင်းတိ အပြင် နောက်ဆုံးရ အားကစား သတင်းတိကိုပါ နောက်ပိုင်းမှာ နားထောင် ကြရဖို့ ဟိနေပါတယ်။ ကောင်းပါပြီ ကိုစံသိန်းထွန်း။ အကျွန်ပါတို့ ရဟိန်းနေ့ရဲ့ ပြည်တွင်း သတင်းတိ ထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ အာရက္ခတပ်တော် ထိန်းချုပ်နယ်မြေတိမှာ ကုန်ဈေးနှုန်းတိ ကျဆင်းလာပါတယ်။ လက်ဟိ အာရက္ခတပ်တော် AA က အပြီးသတ် သိမ်းပိုက် ထိန်းချုပ်ထားရေ ပလက်ဝဒေသ အပါအဝင် အာရက္ခဒေသက မြို့နယ် 15 ခုမှာ ကုန်ဈေးနှုန်းတိ ကျဆင်းလာနီအတွက် ဒေသခံရို့မှာ စားရေးသောက်ရေး စကေ လျှော့လေလာခဲ့တေလို့ ဒေသခံတစ်ယောက်က အကျွန်ရို့ RK Present Media ကို ပြောပါတယ်။ ရခိုင်မှာ တကျော့ပြန် တိုက်ပွဲ စတင် ဖြစ်ပွားခရေ ကုန်ခရေ 2023 ခုနှစ် နိုဝင်ဘာလကပါ အကြမ်းဖက်ဖက်ဆစ် စစ်ကောင်စီက ကုန်းလမ်းရေလမ်းတိကို ပိတ်ဆို့ထားခစွာအပြင် ကုန်ပစ္စည်းတိကိုပါ သယ်ယူမှုတိကို တင်းတင်းကြပ်ကြပ် ပိတ်ပင်ထားခရေ အာရက္ခဒေသမှာ ကုန်ဈေးနှုန်းတိ အဆမတန် မြင့်တက်ခရစွာ ဖြစ်ပါတယ်။ အာရက္ခဒေသမှာ အရင်က 92 ဓာတ်ဆီ 1 လီတာကို 30000 ကျပ်၊ ဒီဇယ်ဆီ 1 လီတာကို 15000 ကျပ်၊ ကြက်သားနီ တစ် ပိဿာကို 50000 ကျပ်၊ ကြက်သားဖြူ တစ် ပိဿာကို 80000 ကျပ်၊ ပိုဆန်မွှေးဆန် တစ် အိတ်ကို 165000 ကျပ်၊ ဆန်ကြမ်း တစ် အိတ်ကို 100000 ကျပ်၊ စားသုံးဆီ တစ် ပိဿာကို 50000 ကျပ်၊ ငရုတ်သီးခ တစ် ပိဿာကို 9000 ကျပ်အထိ မြို့နယ်အလိုက် ဈေးနှုန်းတိ မြင့်တက်ခစွာ ဖြစ်ပါတယ်။ လက်ဟိ အာရက္ခတပ်တော် AA ထိန်းချုပ်ထားရေ ပလက်ဝဒေသ အပါအဝင် အာရက္ခဒေသက မြို့နယ် 15 ခုမှာတော့ခ ကုန်ဈေးနှုန်းတိမှာ 92 ဓာတ်ဆီ 1 လီတာကို 8500 ကျပ်၊ ဒီဇယ်ဆီ 1 လီတာကို 8000 ကျပ်၊ ကြက်သားနီ တစ် ပိဿာကို 10000 ကျပ်၊ ကြက်သားဖြူ တစ် ပိဿာကို 20000 ကျပ်၊ ပိုဆန်မွှေးဆန် တစ် အိတ်ကို 100000 ကျပ်၊ ဆန်ကြမ်း တစ် အိတ်ကို 9000 ကျပ်၊ စားသုံးဆီ တစ် ပိဿာကို 25000 ကျပ်၊ ငရုတ်သီးခ တစ် ပိဿာကို 30000 ကျပ်အထိ မြို့နယ်အလိုက် ကုန်ဈေးနှုန်းတိမှာ ကျဆင်းလာနီလို့ ဒေသခံတိက ပြောပါတယ်။ အာရက္ခ ပြည်သူ့တော်လှန်ရေး အစိုးရစွာ လက်ဟိ ကရို့ အပြီးသတ် သိမ်းပိုက်ထားရေ ပလက်ဝအပါအဝင် အာရက္ခဒေသက မြို့နယ် 15 ခုမှာ မြို့သိမ်းပြီးစကာလကပါ လက်ဟိ အချိန်ထိ ပြန်လည်တည်ဆောက်ရေး လုပ်ငန်းတိ၊ မြို့ရွာသန့်ရှင်း သာယာလှပရေးတိ၊ လမ်းတံတားတိကို ပြုပြင် တည်ဆောက်စွာတိ အပြင် ဒေသခံ ပြည်သူရို့ စားရေးသောက်ရေး အဆင်ပြေစေဖို့ မြို့နယ်အလိုက် ကုန်ဈေးနှုန်းတိကို ထိန်းညှိပြီးလို့ ဟိနေစွာလည်း ဖြစ်ပါတယ်။ ယင်းအပြင် ပြည်သူရို့ မီးဘေးအန္တရာယ် ကင်းဝေးစေဖို့ မီးဘေးနန့် ပတ်သက်လို့ ဆောက်ဖို့ ရှောင်ဖို့ အချက်တိ အပြင် လိုအပ်စွာတိကို လိုက်လံ သတိပေး နှိုးဆော်စွာတိနန့် အာရက္ခပြည်သူရို့ မြေမြှုပ်မိုင်းနန့် စစ်ကျန်လက်နက် အန္တရာယ် ကင်းဝေးစေဖို့ အတွက်လည်း မိုင်းအန္တရာယ်ဆိုင်ရာ အသိပညာပေးစွာ၊ မြေမြှုပ်မိုင်းတိ ဟိနေရေ နေရာတိမှာ သတိပေး ဆိုင်းဘုတ်တိ စိုက်ထူစွာအပြင် မြေမြှုပ်မိုင်း ရှင်းလင်းရေး လုပ်ငန်းတိကို ပါ အင်တိုက်အားတိုက် လုပ်ဆောင်လို့ ဟိနေခဲ့ပါတယ်။ ဆက်လက်ပြီးကေ ကျောက်တော်မှာ ငရုတ်သီးခ နှစ်ဆတိုး ရောင်းအားကောင်းလာနေပါတယ်။ ကျောက်တော်မှာ ဒေသထွက် ငရုတ်သီးခကို မြို့သိမ်းတိုက်ပွဲ ဖြစ်ပွားပြီး နောက်ပိုင်း ဝယ်ယူမှုတိ များလာရေအတွက် ဒေခုနှစ် နှစ်ဆတိုး ရောင်းအားကောင်းလာရေလို့ တောင်သူတိက ပြောပါတယ်။ စစ်ကောင်စီက လမ်းပိတ်လိုက်တေအတွက် ပြည်မဘက်က ပစ္စည်းတိ ဝင်လာမှု နည်းရေ အိန္ဒိယ ငရုတ်သီးခ ဆိုကေလည်း တဝက်စဲတေ ယင်းကြောင့် ဒေသထွက် ငရုတ်သီးခကို ပိုလို့ ဝယ်ယူအားပေးခဲ့စွာပါလို့ ကျောက်တော်မြို့နယ် ငရုတ်သီး စိုက်ပျိုးရေ လူတစ်ယောက်က အကျွန်ရို့ RK Present Media ကို ပြောပါတယ်။ ယင်းအပြင် ငရုတ်ခ စိုက်ပျိုးစွာရေ အရင်နှစ်တိကထက် ဒေနှစ် ပိုလို့ အဆင်ပြေလာပြီးကေ တိုက်ပြည် အေးခါ ငရုတ်သီးခကို တိုးချဲ့ စိုက်ပျိုးခါမှာ များစွာ အကျိုးဖြစ်ထွန်းကြောင်း သူက ပြောပါတယ်။ ကျောက်တော်မြို့နယ်မှာ ငရုတ်သီး စိုက်ပျိုးရေ ဧကပေါင်း 1000 ကျော်ထက်မနည်း ဟိနေလို့လည်း သိရပါတယ်။ ရခိုင်မှာ တကျော့ပြန်တိုက်ပွဲ စဖြစ်တဲ့ 2023 ခုနှစ် နိုဝင်ဘာလကစပနာ အကြမ်းဖက်ဖက်စစ် စစ်ကောင်စီက ကုန်းလမ်းရေလမ်းတိကို ပိတ်ဆို့ထားခလို့ ငရုတ်သီးအပါအဝင် စားသောက်ကုန်ပစ္စည်းတိမှာ ပြတ်လပ်ခရေအတော့ ဒေသခံတိမှာ ငရုတ်၊ ခရမ်းနဲ့ ဂေါ်ဖီအပါအဝင် ဆောင်းသီးနှံစိုက်ပျိုးရေးတိကို အရင်နှစ်တိခါထက် ပိုလို့ စိုက်ပျိုးရောင်းချလာနေကစွာလည်း ဖြစ်ပါရေ။ ဟုတ်ပါယ မစင်တင်နော်။ ယခုတစ်ခါ ကျွန်တော်တို့ ပြင်ပသတင်းတိဘက်ကို အလှည့်ပေးခဲ့ပါမယ်။ ပထမဦးဆုံး ပြောပြပေးချင်တဲ့ သတင်းက မန္တလေးတိုင်း ဦးလှသိန်း ဗိမာန်ရုံ ပြိုကျမှုအတွင်း သံဃာတော်အပါး 80 ကျော် ပျံလွန်လာတဲ့ သတင်းပါ။ မတ်လ 28 ရက်နေ့က အင်အားပြင်း ငလျင်လှုပ်ခတ်မှုကြောင့် မန္တလေးမြို့မှာ အဆောက်အဦးတိ အများကြီး ပြိုကျပျက်စီးခရေအထဲ ဦးလှသိန်း ဗိမာန်ပြိုကျမှုအတွင်း သံဃာတော်အပါး 80 ပျံလွန်တော်မူလာကြောင်း သိရပါရေ။ ဖြစ်စဉ်မှာ မတ်လ 28 ရက်နေ့ ညနေခင်း 12 နာရီ 51 မိနစ်လောက်က မန္တလေးမြို့ အရှေ့ဘက် 20 ကီလိုမီတာအကွာ အနက် 10 ကီလိုမီတာကို ဗဟိုပြုပနာ အင်အား ရစ်ချ်တာစကေး 7.7 အဆင့်ရှိ အင်အားကောင်းကောင်းပြင်းထန်ရေ မြေငလျင် လှုပ်ခတ်ခဲ့စွာ ဖြစ်ပါရေ။ ယင်းငလျင်လှုပ်ခတ်မှုကြောင့် ဦးလှသိန်း ဗိမာန်အတွင်းမှာ စာဖြေကြားနေခဲ့တဲ့ သံဃာတော်အပါး 600 ကျော်ထဲက 200 လောက်စွာ ဗိမာန်၏ ညာဘက်ခြမ်း တစ်ခြမ်းလုံး ပြိုကျမှုအထဲ ပါလာခပြီး လက်ရှိမှာတော့ သံဃာတော် ရုပ်အလောင်း 80 ကျော်ကို ရှာဖွေတွေ့ရှိထားပြီး အရာကျန်ရှိနေသေးတဲ့ သံဃာတော်တိကိုလည်း ဆက်လက်ရှာဖွေမှုတိ ပြုလုပ်လျက်ရှိနေကြောင်း မြို့ခံတိက ပြောဆိုထားပါရေ။ အလားတူ အဆိုပါငလျင်လှုပ်ခတ်မှုကြောင့် မြန်မာပြည် မန္တလေးတိုင်း တစ်ခုတည်းမှာပါ သေဆုံးလူ 7000 နီးပါးနဲ့ ဒဏ်ရာရလူ 2400 ကျော်အထိ ရှိလာနေကြောင်း ဒေသတွင်းသတင်းတိမှာ ဖော်ပြထားခဲ့စွာ ဖြစ်ပါရေ။ ဆက်လက်ပြီး မြန်မာပြည်မှာ ငလျင်ကြောင့် သေဆုံးလူ တစ်သောင်းက တစ်သိန်းကြား ရှိနေကြောင်း အမေရိကန် စစ်တမ်းတစ်ခုက ခန့်မှန်းလိုက်တဲ့ သတင်းကို ဆက်ချင်ပါရေ။ မြန်မာပြည်မှာ မတ်လ 28 ရက်နေ့ ညနေခင်း 12 နာရီ 50 မိနစ်က လှုပ်ခတ်လာတဲ့ ပြင်းအား ရစ်ချ်တာစကေး 7.7 အဆင့်ရှိ ငလျင်ကြောင့် သေဆုံးလူ တစ်သောင်းကနေ တစ်သိန်းကြား ရှိနေရေလို့ အမေရိကန် ဘူမိဗေဒစစ်တမ်း USGS က ခန့်မှန်းချက် ထုတ်ပြန်လိုက်ပါရေ။ USGS ၏ ခန့်မှန်းတွက်ချက်မှုအရ ငလျင်ကြောင့် သေဆုံးလာတဲ့လူ တစ်သောင်းကနေ တစ်သိန်းကြား ရှိနေပြီး ဆုံးရှုံးမှုတန်ဖိုးရေ မြန်မာပြည်၏ နှစ်စဉ်ဝင်ငွေထက် များကြောင်း သိရပါရေ။ ပြင်းအား ရစ်ချ်တာစကေး 7.7 အဆင့်ရှိ အင်အားကြီးရေ ငလျင်ရေ စစ်ကိုင်းမြို့ အနောက်မြောက်ဘက် 16 ကီလိုမီတာအကွာ မြေအောက်အနက် 10 ကီလိုမီတာမှာ ဗဟိုပြုလှုပ်ခတ်ခစွာ ဖြစ်တယ်လို့ USGS က ထုတ်ပြန်ထားပါရေ။ လက်ရှိအချိန်ထိ မြေပြင်မှာ ကောက်ယူထားတဲ့ အချက်အလက်တိအရ သေဆုံးလူ 1002 ယောက်ရှိပနာ ထိခိုက်ဒဏ်ရာရလူ 2376 ယောက်နဲ့ ပျောက်ဆုံးနေတုန်း လူ 30 လောက် ရှိကြောင်း သိရပြီး မြေပြင်အခြေအနေအရ သေဆုံးလူ ထပ်တိုးလာနေရေလို့ ကူညီကယ်ဆယ်ရေးအဖွဲ့ဝင်တိက ဆိုပါရေ။ ငလျင်လှုပ်ခတ်မှုကြောင့် မန္တလေးတိုင်းမှာ ထိခိုက်သေဆုံးမှု အများဆုံးဖြစ်ပြီး ဘုရားစေတီ အများအပြား၊ ဗလီတိ၊ လူနေအိမ်အဆောက်အဦးတိနဲ့ လမ်းတံတားတိ အများအပြား ပြိုကျပျက်စီးခရပါရေ။ အလားတူ စစ်ကိုင်း၊ မကွေး၊ ပဲခူးနဲ့ ရှမ်းပြည်နယ်တို့မှာလည်း ငလျင်ကြောင့် ထိခိုက်သေဆုံးမှု ပျက်စီးဆုံးရှုံးမှုတိ ရှိခပနာ အိမ်နီးချင်း ထိုင်းနိုင်ငံ ဘန်ကောက်မြို့မှာ မြန်မာအလုပ်သမား အများအပြားရှိရေ ဆောက်လက်စ အထပ်မြင့်အဆောက်အဦး ပြိုကျမှုကြောင့် လူ 10 ယောက် သေဆုံးပနာ 100 ကျော် ပျောက်ဆုံးနေတုန်းလို့ ထိုင်းသတင်းတိမှာ ဖော်ပြထားပါရေ။ ငလျင်ကြောင့် ပျက်စီးခရေ ပြည်သူတိအတွက် အမေရိကန်နဲ့ တောင်ကိုရီးယားက ငွေကြေးလှူဒါန်းဖို့ ထုတ်ပြန်ထားရေပိုင် တရုတ်၊ ရုရှားနဲ့ အိန္ဒိယနိုင်ငံတို့က အကူအညီထောက်ပံ့စွာနဲ့ ကူညီကယ်ဆယ်ရေးအဖွဲ့တိ စေလွှတ်ထားစွာ ဖြစ်ပါရေ။ နောက်ဆုံးတစ်ပုဒ်အနေနဲ့ နီပေါနိုင်ငံမှာ နန်းကျားဘုရင်ကို ထောက်ခံသူတိနဲ့ ရဲတိကြား အဓိကရုဏ်း ဖြစ်ပွားခရေ သတင်းကို ပြောပြပေးချင်ပါရေ။ နီပေါနိုင်ငံမှာ ကုန်ခရေ သောကြာနေ့က နန်းကျားဘုရင်ကို ထောက်ခံကြောင်း ဆန္ဒပြရေ လူအုပ်နဲ့ ရဲတိကြား အဓိကရုဏ်း ဖြစ်ပွားခကြောင်း ကမ္ဘာ့သတင်းမီဒီယာတိမှာ ဖော်ပြခဲ့ပါရေ။ နီပေါနိုင်ငံ မြို့တော် ကက်သ်မန်ဒူမှာ ကုန်ခရေ သောကြာနေ့က ထောင်ချီရေ လူအုပ်ကြီးစွာ နန်းကျားဘုရင်ဟောင်း ဂျာနန္ဒြာစက်ကို ထောက်ခံကြောင်းနဲ့ နီပေါဘုရင်အဖြစ် ပြန်နန်းတင်ပေးဖို့ တောင်းဆိုဆန္ဒပြခခဲ့ပြီး ရဲတိက မျက်ရည်ယိုဗုံးတိ၊ ရာဘာကျည်တိနဲ့ ပစ်ခတ်လူစုခွဲခရလို့ အဓိကရုဏ်း ဖြစ်ပွားခစွာပါ။ အဓိကရုဏ်းအတွင်း စာနယ်ဇင်းသမား တစ်ယောက်အပါအဝင် အနည်းဆုံး နှစ်ယောက်သေဆုံး၊ 33 ယောက်ထက်မနည်း ပြင်းထန်ဒဏ်ရာရရှိခပြီး လောလောဆယ် မြို့တော် ကက်သ်မန်ဒူမှာ ညမထွက်ရအမိန့် ထုတ်ပြန်ထားကြောင်း သိရပါရေ။ ယင်းအဓိကရုဏ်းနဲ့ ပတ်သက်လို့ နန်းကျားဘုရင်နဲ့ တော်ဝင်မိသားစုအသိုင်းအဝိုင်းက လက်ရှိ ဖက်ဒရယ်အစိုးရကို အပြစ်တင်ဝေဖန်လိုက်ပြီး နိုင်ငံရေးပါတီတိနဲ့ နိုင်ငံရေးသမားတိ၏ အကျင့်ပျက်ခြစားမှုနဲ့ ညံ့ဖျင်းရေ အစိုးရတစ်ရပ်ကြောင့် တိုင်းပြည် မငြိမ်မသက် ဖြစ်ရစွာလို့ ဆိုပါရေ။ BC 563 ခုနှစ်က ဂေါတမဗုဒ္ဓကို ဖွားမြင်ပြီး ဗုဒ္ဓဘာသာ စတင်ထွန်းကားရာ နီပေါနိုင်ငံမှာ လက်ရှိ ပါလီမန်ဝန်ကြီးချုပ်စနစ်နဲ့ သမ္မတအစိုးရစနစ်ကို ရုတ်ပြန် ကျင့်သုံးနေပြီး လူတချို့ကတော့ ဘုရင်ဟောင်းကို ပြန်နန်းတင်မလား ဟိန္ဒူဘာသာကို နိုင်ငံတော်ဘာသာအဖြစ် ပြဋ္ဌာန်းပေးဖို့ တောင်းဆိုဆန္ဒပြနေကြစွာလည်း ဖြစ်ပါရေ။ ကောင်းပါပြီကို စံသိန်းထွန်း၊ အခုတစ်ခါမှာတော့ခါ အားကစားသတင်းတိဘက်သို့ အလှည့်ပေးခဲ့ပါမယ်။ ဗာယန်ကို 3 မှတ်အကွာနဲ့ လေဗာကူဆန် ဖိအားပေးနေပါရေ။ လီဗာပူးကစားသမားဟောင်း နည်းပြ ဇာဘီ အလွန်ဆို တာဝန်ယူနေရေ ဂျာမန်ကလပ် လေဗာကူဆန်အသင်းဆို သောကြာနေ့ညက ဘွန်ဒက်လီဂါ ပွဲစဉ်မှာ ဘိုချန်အသင်းကို အနိုင်ရ ဟိန်းခတ်ပြီးနောက် ဇေယျတိုက်က ဗာယန်မြူးနစ်အသင်းကို 3 မှတ်အကွာနဲ့ ဖိအားပေးလို့ ဟိန်းနေပါရေ။ လေဗာကူဆန်အသင်းဆို ဘွန်ဒက်လီဂါ အမှတ်ပေးဇယားထိပ်ဆုံးက ဘိုချန်အသင်းကို 3 ဂိုး 1 ဂိုးနဲ့ အနိုင်ရခတ်ရေ ပွဲအပြီးမှာ ရမှတ် 59 မှတ် ရခတ်စွာ ဖြစ်မနော် ဇေယျတိုက်က ဗာယန်အသင်းနဲ့ 3 မှတ်အကွာ ဒုတိယနေရာမှာ ဆက်လက် ရပ်တည်နေခတ်စွာပါ။ ဒေနှစ်ပွဲနဲ့ပတ်သက်လို့ နည်းပြ အလွန်ဆိုက ဘိုချန်အသင်းကို 3 ဂိုး 1 ဂိုးနဲ့ အနိုင်ရခတ်ကေလည်း ခက်ခဲရေ ပွဲတစ်ပွဲ ဖြစ်ခတ်ပါရေ။ ဒေပွဲက အကောင်းဆုံးစွမ်းရည် မဟုတ်ကေလည်း ကျွန်တော်တို့ စိတ်ရည်ပနာ ကြိုးစားလာရပါဖို့။ တစ်ဖက်မှာ ဗာယန်အသင်း၏ ရလဒ်ကို စောင့်ကြည့်ပြီးကေ လက်ကျန်ပွဲတိကို အနိုင်ရအောင် လုပ်လို့ဖို့လို့ သူက ပွဲအပြီးမှာ ပြောခတ်ပါရေ။ နည်းပြ ကွန်မတီ တာဝန်ယူနေရေ ဗာယန်အသင်းဆို ဒေနေ့ မတ်လ 29 ရက်နေ့မှာ စိန်ပေါလီအသင်းနဲ့ ဟိန်းပြိုင် ကစားရဖို့ ဟိန်းနေကြောင်း သိဟိန်းရပါရေ။ ဟုတ်ပါယမ စံသိန်းနော်။ ယခုတစ်ခါ ကျွန်တော်က နည်းပြ ဒေါ်ရီဗာကို ဘရာဇီးအသင်း ထုတ်ပယ်လိုက်တဲ့ သတင်းကို ဆက်ချင်ပါရေ။ ဘရာဇီးအသင်းစွာ ဘျူနိုအဲရီးမှာ အာဂျင်တီးနားအသင်းကို ရှုံးနိမ့်ခတ်ရေ 2026 ကမ္ဘာ့ဖလား ခြေစစ်ပွဲအပြီးမှာ အသင်း၏ နည်းပြချုပ် ဖြစ်သူ ဒေါ်ရီဗာကို ရာထူးကနေ ထုတ်ပယ်လိုက်တယ်လို့ ဘရာဇီးနိုင်ငံ၏ ဘောလုံးအဖွဲ့ချုပ် CBF က မတ်လ 28 ရက်နေ့မှာ ထုတ်ပြန်လိုက်စွာ ဖြစ်ပါရေ။ နည်းပြ ဒေါ်ရီဗာကို ဘရာဇီးလက်ရွေးစင်အသင်း နည်းပြတာဝန်က ထုတ်ပယ်လိုက်ပါရေ။ သူ ကြိုးစားအားထုတ်မှုတိအတွက် ကျေးဇူးတင်ပါရေ။ လက်ရွေးစင်အသင်းအနေနဲ့ သူ့နေရာကို တက်အစားထိုးဖို့ နည်းပြသစ် ရှာဖွေနေပါရေလို့ CBF က ဆိုပါရေ။ ဘရာဇီး FA စွာ အသက် 62 နှစ်အရွယ် နည်းပြ ဒေါ်ရီဗာကို အိမ်စောင့်နည်းပြအဖြစ် တစ်နှစ်ကြာခန့် ခန့်အပ်ခတ်ပြီးကေ 2024 ဇန်နဝါရီလမှာ အမြဲတမ်းနည်းပြအဖြစ် ခန့်အပ်ခတ်စွာ ဖြစ်ပြီးကေ ပြီးခတ်ရေ ရက်ပတ်က အာဂျင်တီးနားကို 4 ဂိုး 1 ဂိုးနဲ့ ရှုံးနိမ့်ခတ်ရေ ပွဲအပြီးမှာ ထုတ်ပယ်ခတ်ကြောင်း သိရပါရေ။ ဘရာဇီးအသင်းစွာ တောင်အမေရိကဇုန် ကမ္ဘာ့ဖလား ခြေစစ်ပွဲမှာ ရလဒ်တိ ကျဆင်းနေမနော် ရမှတ် 21 မှတ်နဲ့ အဆင့် 4 နေရာမှာ ရပ်တည်နေစွာပါ။ အသင်းပေါင်း 10 သင်း ပါဝင်ယှဉ်ပြိုင်ရေ တောင်အမေရိကဇုန်ထဲက ထိပ်ဆုံး ခြောက်သင်းသာ ကမ္ဘာ့ဖလား ပြိုင်ပွဲ ဝင်ခွင့်ရဖို့ ဖြစ်ပြီးကေ လက်ရှိမှာတော့ အာဂျင်တီးနား ခြေစစ်ပွဲ အောင်မြင်လာပျာ ဖြစ်ကြောင်း သိဟိန်းရပါရေ။ နောက်ဆုံးတစ်ပုဒ်ကတော့ခါ မတ်လအတွက် အကောင်းဆုံး နည်းပြ ဆန်ခါတောင်စာရင်းကို ပရီးမီးယားလိဂ် ထုတ်ပြန်လိုက်ပါရေ။ မတ်လအတွက် ပရီးမီးယားလိဂ်၏ တစ်လတာ အကောင်းဆုံး နည်းပြ ဆန်ခါတောင်စာရင်းကို အင်္ဂလန် ပရီးမီးယားလိဂ်က ထုတ်ပြန်လိုက်ပါရေ။ မတ်လအတွက် ရွေးချယ်ခံထားရရေ တစ်လတာ အကောင်းဆုံး နည်းပြတိမှာ နော့တင်ဟမ် ဖောရက်စ် နည်းပြ နူနို ဆန်တို၊ မန်ယူ နည်းပြ အမိုရင်နဲ့ ဘရိုက်တန် နည်းပြ ဟာဇီလာတို့ ဖြစ်ခဲ့ပါရေ။ တစ်လတာ အကောင်းဆုံး နည်းပြဆုအတွက် ဆန်ခါတောင်ရွေးချယ်ခံထားရရေ နည်းပြ သုံး ယောက်ထဲက နှစ်ပွဲ အနိုင်ရအောင် စွမ်းဆောင်ထားရေ နော့တင်ဟမ် ဖောရက်စ် နည်းပြ နူနို ဆန်တိုစ်က ယင်းဆုကို ရဟိန်းဖို့ အလားအလာ ကောင်းနေပါရေ။ နည်းပြ နူနို ဆန်တိုစ်ဆို ဒေရာသီအသင်းကို ပရီးမီးယားလိဂ် အဆင့် 3 နေရာနဲ့ FA ဖလား ဆီမီးဖိုင်နယ်သို့ ပို့ဆောင်ပေးထားပနာ ပရီးမီးယားလိဂ် တစ်လတာ အကောင်းဆုံး နည်းပြဆုကို နှစ်ကြိမ် ရဟိန်းထားကြောင်း သိဟိန်းရပါရေ။ ဟုတ်ပါရေ၊ ဒီကနေ့ညစွာဖက် သတင်းအစီအစဉ်တိကတော့ခါ ဒီလောက်ပါဗျာ။ သတင်းတိကို မစံသိန်းနုနဲ့အတူ ကျွန်တော် စံသိန်းထွန်းတို့က တာဝန်ယူ တင်ဆက်ပေးထားခဲ့စွာ ဖြစ်ပါရေ။ ကျွန်တော်တို့ Arakan Princess Media က ထုတ်လွှင့် တင်ဆက်ပေးနေတဲ့ သတင်းအစီအစဉ်တိကို နေ့စဉ် မိုးထဖက် 8 နာရီနဲ့ ညစွာဖက် 8 နာရီတို့မှာ Facebook၊ YouTube နဲ့ Telegram Channel အပြင် website မှာလည်း ဝင်ရောက် ဖတ်ရှု နားထောင်နိုင်ပါရေ။ Android ဖုန်းတိအတွက် Arakan Princess Media Application ကိုလည်း Google Play Store မှာ download လုပ်မနာ ဝင်ရောက် ဖတ်ရှု နားထောင်နိုင်ပါသေးရေ။ အာရက္ခ ပြည်သူပြည်သား မိဘ ညီအစ်ကို မောင်နှမ အပေါင်းတို့၊ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတွေကနေ အမြန်ဆုံး လွတ်မြောက်နိုင်ကြပါစေလို့ ကျွန်တော် Arakan Princess Media ညီအစ်ကို မောင်နှမတိက ဆုမွန်ကောင်း တောင်းပေးလိုက်ပါရေ။ နားထောင်ပေးကြတဲ့အတွက်လည်း ကျေးဇူးအများကြီးတင်ပါရေ။